ເມືອໄດ້ນີ້ນະ ເພິ່ນຍັງບໍ່ທັນໄດ້ແລ້ວຫຍັງຢູ່. ຈັກໂມງແລ້ວ? ເຂົາບໍ່ທັນເມືອດອກ ເຫັນເຂົາຊຸມນຸມ. ເລັ່ງ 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 ເລັ່ງມື ວ້າ ແກງໜໍ່ໄມ້ ແມ່ນບໍ່? ແກງຜັກ ແກງລວມມິດ. ມັນຊິໃສ່ ມັນລົ້ນໝໍ້ແລ້ວໄດ໋ນີ້ໄດ໋ເນາະ. ໄປມັນ ມັນອອກ ມັນຄືແບບອັນນັ້ນແທ້ບັດນີ້ຮະ ມີແຕ່ຜັກ. ກຽມອາຫານເມືອວັດພີ່ນ້ອງ ເຮັດກັບເຂົ້າເມືອ ຮະ ແມ່ນ ກິນໂລດ ກິນໂລດ ນີ້ລົ້ນ. ສະບາຍດີຮອບສວຍໆຈ້າພີ່ນ້ອງຈ້າ. ສະບາຍດີຄ່ະ ສະບາຍດີ ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມພີ່ນ້ອງ. ມາ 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 ຄະລຸກຄະລຸນ ຕຽມກັບເຂົ້າໄປວັດພີ່ນ້ອງ. ຄົນບໍ່ຢາກໄດ້ປານໃດ ໃຈເຢັນໆເນາະ ຖ້າມັນຍຸບກ່ອນ ໃຈເຢັນໆນະຈ້າ ໃຈເຢັນໆ. ກົ້ນໝໍ້ແລ້ວກັນ ດຽວກໍບຶບແລ້ວ ແກງບໍ່ລຸບບໍ່ລຸບບໍ່ ເອົາ ໃສ່ລູກໂດດນຳ ມັນຊິແບບວ່າ ຈັກໜ່ອຍເດີພີ່ນ້ອງເດີ ມັນຍັງຜັກບໍ່ທັນຍຸບ. ປິດໄວ້ ຜັກບໍ່ທັນໄດ້ອັນນັ້ນລົງ ດຽວມັນກໍຊິແບບ ໄດ້ຈັກຢ່າງແລ້ວ ໜຶ່ງ ແກງໜໍ່ໄມ້ ສອງ ທອດປາ ສາມ ເນື້ອຍ່າງ ແລ້ວກໍສີ່ ໜຶ້ງເຫັດເນາະ ໜຶ້ງເຫັດ ໂອເຄ ເຮັດແຈ່ວກ່ອນ ສີ່ຢ່າງ ແລ້ວກໍມີຂະໜົມ ຂະໜົມຫວານນຳ ຫ້າຢ່າງ ຕ້ອງມີຫ້າຢ່າງ ຂະໜົມຫວານນຳ. ໂອ້ຍ ພໍແລ້ວ ປິດໄວ້ກ່ອນ ເລີ່ມຫອມແລ້ວພີ່ນ້ອງຈ້າ ຫອມ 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 ຫອມ. ມາແລ້ວຈ້າພີ່ນ້ອງຈ້າ ເສັດຮຽບຮ້ອຍ ແກງໜໍ່ໄມ້ແມ່ນ້ອງພາກ ເອົາອະຮ່ອຍ ອະຮ່ອຍນະຈ້າ ອະຮ່ອຍແລ້ວຄ່ະ ມີປູໂຕບັກໃຫຍ່ໆພີ່ນ້ອງ. ອໍ ແກງໃສ່ປູໃສ່ຂີ້ໂປ່ມພີ່ນ້ອງ ມີປູ ມີຂີ້ໂປ່ມ ຈິ້ງຫຼີດ ຈິ້ງຫຼີດ ຈິ້ງຫຼີດພີ່ນ້ອງ ນີ້ ປາລຸງໝູນຳແນ່ເນາະ. ຝົນຕົກ ຕົກ ຈົນຄົນບໍ່ຢາກໄດ້ ຈົນແໜ້ນ ແໜ້ນມື້ນີ້ ແໜ້ນເຄື່ອງ ແຕ່ວ່າແຊບພີ່ນ້ອງເອີຍ. ໂອ້ຍ ໄດ້ກິນແລ້ວປີນີ້ ມາ ໄດ້ກິນແລ້ວຈ້າ. ມາພີ່ນ້ອງ ບາດນີ້ ບາດນີ້ຊິເມືອວັດຕໍ່ ໄປ ແຕ່ງເຄື່ອງບາດນີ້ເຮົາ ຍັງ ປູມັນກໍ ປາທອດ ນີ້ເດ້ ທຸງຮ້ອນນີ້ເຮີ້ຍ. ໂອ້ຍ ປາທອດມັນຄືແງະໄປແງ່ງນະນີ້ ຫັກແລ້ວນະ ຫັກແລ້ວບໍ່? ອັນນີ້ປາທອດພີ່ນ້ອງ ປາທອດປ້າບົວ ແລ້ວມີໜຶ້ງຜັກ ເນື້ອຍ່າງ ມີເນື້ອຍ່າງ ແລ້ວປ້າບົວຍ່າງຮຽບຮ້ອຍ ເອົາໄປວັດຈ້ະພີ່ນ້ອງ ເອົາໄປວັດ. ໃກ້ຊິພໍເພນແລ້ວໄດ໋ ລໍແຕ່ໜຶ້ງເຂົ້າ. ຂອງຫວານເຮົາໄດ້ຢູ່ໃສ? ຢູ່ຂ້າງຫຼັງ ຢູ່ຂ້າງນອກ ຢ່າລືມເດ້ ຕັກໃສ່ຖົງກ່ອນເດີ. ຕັກເອົາຖົງໜຶ່ງ ອັນໃດແລ້ວລະໃສ່ກະຕ່າໂລດ ມັນຈັ່ງບໍ່ລືມ. ຈັກໜ້ອຍພັດເມືອຮອດວັດ ພັດອັນນັ້ນເດ້ ອັນນີ້ເດ້. ນີ້ຂອງຫວານໄດ້ແລ້ວໜຶ່ງຢ່າງ. ປາທອດ ສະຫວັດດີຄ່ະ ອ້ວນ ສະຫວັດດີຄ່ະ ສະຫວັດດີປ້າລຸງກ່ອນລູກ. ອັນນີ້ຊິເອົາໄປຖວາຍພະ ເອົາຊ່ຳເຕັມຖ້ວຍ ເອົາຖວາຍພະ ຂໍຫ້າມເດ້. ໄປວັດ ປາທອດ ໄປວັດ ແມ່ນ້ອງຟ້າຊິໄປເຮັດບຸນກັບຍາຍອົບ ກັບພໍ່ໃຫຍ່ຈຳປາ. ເອົານ້ຳນຳຢູ່ບໍ່? ເອົາ ນ້ຳນຳ ໃຫ້ອີ່ປູນຳ. ນີ້ຂອງມັກຕານີ້ ອັນນີ້ ຂອງຊອບຄຸນຕາ ເນື້ອຍ່າງ. ເຮົາມີເມນູແບບວ່າຫຼາກຫຼາຍ ເພາະວ່າຕາກັບຍາຍລາວຊອບກິນ. ສ່ວນຍາຍກົບນະຊອບແກງໜໍ່ໄມ້ຈ້າພີ່ນ້ອງ. ນີ້ຂອງໂປດແມ່ຍາຍກົບ ສຸດໃຈແລ້ວໄດ້ກິນອັນແກງໜໍ່ໄມ້. ຕອນປ່ວຍກໍຢາກ ຢາກເດ້ ແອວກິນແຕ່ແກງໜໍ່ໄມ້ ຈົນລະເມີບອກອັນນ້ອງບອຍວ່າໃຫ້ໄປເອົາຢູ່ຊຶ້ງໜຶ້ງໃຫ້ແລ້ວ ໜຶ້ງໄວ້ຢູ່ລາວວ່າ ໜຶ້ງໄວ້ບັກຫຼາຍໆໜຶ່ງລາວວ່າ ລາວຢາກແຮງລາວເວົ້າໄປ ເປັນຕາອີ່ຕົນ ແກງໜໍ່ໄມ້. ປ້າບົວຊອຍເນື້ອ ເຕັມມາຍະ ເຕັມໝໍ້ອາຍະ ໄວ້ໃຫ້ຜູ້ຢູ່ເຮືອນກິນນຳ ບໍ່ແມ່ນຊິເອົາໄປວັດເບິດເນາະ. ຈ້ະພີ່ນ້ອງ ແລ້ວຕາມກັນໄປທີ່ວັດເດີຈ້າເດີ. ບໍ່ພາຊິຢູ່ອີ່ຫຼີນີ້ ແຂງ ນະ ເອົາແລ້ວມາເລີຍ. ມັນຊິແຂງອີ່ຫຍັງ ອ້ອຍ ອັນດຽວກັນແລ້ວ ມາ ເປີດໄປລະ. ຫົວໜ້າມັນໄດ້ຈ້ະ ຊຸມຫ້ອງ ມາພີ່ນ້ອງມາ. ກິນແລ້ວໃດ ກິນແລ້ວບໍ່ຫົວໜ້າ? ກິນເຂົ້າ. ມາ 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 ມາບິກມາ. ເພິ່ນກໍກິນແກງໜໍ່ໄມ້ ພີ່ນ້ອງ ມາ ມາ ມາກິນເຂົ້ານຳກັນມາ. ຫຼັງ ເຂົ້າເພິ່ນ ວ່າຊິເມືອວັດພີ່ນ້ອງເອີຍ ຜິດພາດຢ່າງແຮງ. ພະບໍ່ຢູ່ ແມ່ໃຫຍ່ບົວພາກັນເຮັດ ບຸນບໍ່ເຖິງວັດ ໄປກະທັນຫັນ ພະບໍ່ຢູ່ ປ້າບົວກໍມາສັນເອງລະຈ້າບາດນີ້. ອະລ່ອຍ. ສະບາຍດີເນາະ ປ້າລຸງ ເອັຟຊີ ອັນປ້າບົວທຸກຜູ້ທຸກຄົນ ມາກິນເຂົ້າກັບໄປນ້ອງປ້າກັບໄປນ້ອງປ້າໝູອ້ວນ. ເຈັບຢູ່. ສະບາຍດີປ້າລຸງຍັງ? ສະບາຍດີປ້າລຸງກ່ອນ. ກິນບໍ່ລົງ. ເຈັບຂານະ ກິນເຂົ້າຈົນບໍ່ລົງ. ບໍ່ແມ່ນອາຫານມັນຄຸມຄໍບໍ່ລຸງ. ມື້ເຊົ້າລູກກິນຫຍັງແດ່? ລູກໄລ່ມາ ບາງເຂົ້າຫຼາມ ບາງຕຳແກນນີ້ກໍກິນຜູ້ດຽວພີ່ນ້ອງ. ບາດນີ້ ເຂົ້າປຸ້ນສອງຈານ ເຂົ້າປຸ້ນອີກສອງຖົງ ຖົງລະ 10 ບາດນະ. ແລ້ວກໍນັ່ງແນມຂະໜົມ ບາດນີ້ຂະໜົມຫອຍມັນຍັງ ປວດທ້ອງ ປວດທ້ອງ ຢາກກິນຂະໜົມ. ຈັກຖົງຂະໜົມນະ? ດຽວ ເຂົ້າໂພດເດ້ມາໜຶ່ງ ເຂົ້າໂພດອີກໜ່ວຍໜຶ່ງຈ້າ. ຢາກທີ່ລົງແລ້ວທີນີ້. ຢ່າກິນຫຼາຍມັນອ້ວນ ອົດກິນ ກິນຫຼາຍມັນອ້ວນ. ໂກໂກ້ ເມືອແມ່ໂກໂກ້. ອົດໄດ້ຢູ່. ມາພີ່ນ້ອງມາ ແຊບ ແຊບ ແກງໜໍ່ໄມ້. ເອົາເຂົ້າໃຫ້ກິນກໍບໍ່ໄດ້ກິນ. ເມື່ອ ບໍ່ເຄີຍກິນເຂົ້າຈານເດ້. ແກງໜໍ່ໄມ້ລວມມິດ ຈານ ນີ້ກິນຄືບໍ່ກິນ. ດຽວແຕ່ ຢ້ານວ່າບໍ່ແມ່ນເຮືອນຕົວເອງບໍ່ກິນ. ຢ້ານ ຢ້ານ ມັນດີແທ້. ມັນດີນະ ມັນເຮືອນເຈົ້າຂອງກໍບໍ່ກິນ. ອາຫານທີ່ແມ່ນ້ອງຟ້າມັກ ແກງໜໍ່ໄມ້. ກິນມາເຂົ້າໄດ້ແມ່ ບໍ່ກິນ. ຖ້າບໍ່ກິນນະ. ມັນກິນໃຫຍ່ບໍ່ໄດ້. ຢູ່ເຮືອນຫ້ວຍ ມັນກິນໃຫຍ່ໄປຈັກ ໜ່ອຍ ບໍ່ຢາກຈານ ແລ້ວກໍປັ້ນໂຍນປຶບຢູ່ແລ້ວ. ໂອ້ຍ ໄປເຈັບພູບໍ່ ເຈົ້າວ່າມີພູເຫຼືອງບໍ່ຈັກ. ເອົາ ມີ ມັນໂດດຂີ່ຫຼັງເຮົາຈົນກອດຄໍເຮົາ. ໂອ້ຍ ຈຽງມັນແຫຼະ ເງົາອັນນີ້ນະ ໄປໄລ່ງົວກົ້ມໃສ່ກົ້ມງອງກົ້ມງອງແທ້ ມາໂດດຂຶ້ນຫຼັງກັນ ໂອ້ຍ ຖ້ວມຫົວເລີຍ ກອດຄໍແລ້ວມັນເຮັດ. ມາກູໂກ້ຂີ້ດຶກ ມາຍັງຄືນຢູ່ ໃສ່ ຂີ່ໄປຍັງກໍຄືໄລ່ແຕ່ກູ. ນ້ອງມັນຈັກ ຫ້ອງກູໂກ້ ກູໂກ້ ເຊີຍ ຫຼົງບໍ່? ເຊີຍ ໄລ່ວ່າໄປກາຍໄປເຮືອນ ມັນນອນເຝົ້າຢູ່ ໄລ່ຂະໜາດນີ້. ຖາມເລີຍບໍ່? ໄດ້ມາພາກຮຽນໃໝ່ ຊິເປັນຈັ່ງໃດ? ຖືກໃຈຄັກໄໝ? ໃຫຍ່ໄວຫວາ ແທ້ມານ້ອຍກວ່າເຂົາຢູ່ດິກອີກ ເຂົາຢູ່ກະດິງ. ມາ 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 ມາ. ເສັດແລ້ວບໍ່? ນານົມມາເດີ. ຊິກິນເນື້ອຍ່າງກະເພາະ. ເອີ ມາສິປະ ໃຫ້ພໍ່ນັ່ງໄຫນ ມາລູກ ມາເລີຍ. ໂອ້ຍ ຢາກ ພໍ່ ຕົບໃຫ້ພໍ່ນັ່ງ. ອັນນ່າເຂົາກໍ ແກງກັບປາຄາບ ມາເຮົາ ມາເຮົາ ມາຄົນອື່ນ ມາເຂົາອີ່ນີ້ ມາເຮົາອະ ໂກໂກ້ນັ້ນບໍ່? ເຂົ້າມາແຕ່ພຸ້ນ ແຕ່ມັນຍັງນ້ອຍ ນ້ອຍໆ ມັນກໍໜ້າຮັກຢູ່. ໝາມາແຕ່ອຸບົນ ໜ້າຮັກຕອນເດັກໆ ມັນນະ. ໄປ ໂກໂກ້. ຫຼາຍຢູ່ແລ້ວ. ກິນເຂົ້າຫຼາຍຄົນ ກິນຈັ່ງໃດກໍແຊບພີ່ນ້ອງເອີຍ. ສ່ວນເຈ້ຈຽບກິນແລ້ວຈ້າ. ເກຍໃຫຍ່ເຮົາກິນກ່ອນ ຫິວວ່າຊັ້ນ. ເຮົາເອົາມາກິນພ້ອມກັນບໍ່ຫະ? ກິນກ່ອນດອກຫິວ. ເວລາເພິ່ນຫິວເພິ່ນຊິລໍບໍ່ໄດ້ ຊິກິນກ່ອນ. ນ້ຳຈິ້ມ ນ້ຳຈິ້ມຂົມໆ ອຳລຳ. ງາມແທ້. ເອົາມາລຸງ ເປັນຫຍັງ ເຫັນໄໝ? ກ່ອນ ກິນໄດ້ຢູ່ໃນມື້ນະ ກິນບໍ່ໄດ້ກ່ອນແມ່. ກິນໄດ້ຢູ່ ກິນບໍ່ໄດ້ກ່ອນແມ່. ນ້ອງປອງລູກ ແຊບບໍ່? ກິນກະເພາະ. ອະລ່ອຍເນາະ. ເອົາກະມີ ຈົບ ຈົບ. ກ່ອນແມ່. ນັ້ນ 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 ຫວງເງິນແມ່ພີ່ນ້ອງ. ແນ່ ລູກພໍ່ລະບາດນີ້ ກິນຄືວ່າກິນບໍ່ລົງ ກິນລົງລະ. ໂອ້ ກິນແລ້ວລະຮອດຖະໜົນເລີຍເດີ ໃຜກະໄດ້ ຮອດແລ້ວເດ້ນີ້. ນີ້ແຫຼະ ເບິດລະດູຝົນກັບລະດູຝຸ່ນ ພີ່ນ້ອງເອີຍ ບ້ານປ້າບົວ. ປູພີ່ນ້ອງ. ວ້າວ. ຕຽມຂອງໄປວັດ ພາກັນມານັ່ງສັນເອງ ພີ່ນ້ອງເບິ່ງເອົາ. ຍາຍບຸນອະລ່ອຍ. ອີ່ມແລ້ວພີ່ນ້ອງເອີຍ. ປູມັນໆ. ແກງໄວ້ ກິນຕອນບ່າຍໆເນາະ. ກິນຕອນໃດກໍແຊບ. ອຸ່ນໄວ້ມື້ແລງກິນອີກ ມັນຫຼາຍແກງໄວ້. ໄດ້ຫົກຄູ່ພຸ້ນແຫຼະ ຂອງຈີນ ມາຫາການຍັງຫຼາຍພຸ້ນແຫຼະ ຍິນເຂົາເວົ້າຫຼາຍຄົນພຸ້ນແຫຼະ ແຊດມາຫາ. ເອີ ກະຊ່ຳຫັ້ນແຫຼະ ຊ່ຳໝາກມັນກະ ໝູ່ບ້ານ. ໄດ້ບໍ່ອັນນັ້ນນະ ຜູ້ເຫຼືອງນະ? ແມ່ນລ້ຽງບໍ່? ຮະ? ຍັງໄດ້ຢູ່. ຍັງແນວ ແນວບໍ່ລຸງ? ອັນກະໄດ້ນີ້ ຖ່າຍດົນເຕີບບໍ່? ອະໄລວະ 5 ນິ້ວ ນີ້ ນັບນິ້ວ ນັບດູ ນິ້ວລະຫ້າ ນີ້ ແປດ ແປດເທົ່າໃດນີ້ ເອົາລົງນີ້ ຈະເອົາຂຶ້ນເບິດກະ 10 ຕົວະ. ນີ້ວ່າບ່ອນປະທານກັນໄງ ຕົວຂອງທາງກາຍ ລືມຫົດເລີຍ. ມື້ກ່ອນນີ້ຂ້ອຍກໍຫົດ ຄືບໍ່ໄດ້ຫົດວານນີ້ນະ. ຫົດຍາມມື້ແລງນະ ກາງຄືນ. ຕົວປູເຮົາທຳມະດາ ຂ້ອຍກໍບໍ່ທັນໄດ້ເກັບໄວ້ໃດ ມັນຫຍັງຍ່າງ. ບັກຖົ່ວພູພັນ ຄືຊິແມ່ນຂອງກັນນະ. ອັນທີ່ເກັບແກ່ໄວ້ເປັນຖ້ວຍ ເອົາໃຫ້ ອັນນີ້ເປັນດົກ ແກະເອົາໃນມັນໃສ່ອັນນັ້ນຕູ້ເຢັນໄວ້. ແຄ່ຖົງຢາງໃສ່ຫຍັງໄວ້. ຫົດທາງໃຫ້ເຂົາ ໂອ້ຍ ຂີ້ຝຸ່ນ. ໂອ້ຍ ຈະເອົາເຮືອນນີ້ ປູກຫຍັງອີກ? ບໍ່ໄດ້ວ່າແຕ່ສາມໃນ ບັດນີ້ໃສ່ເປັນຫ້າຫົກໃນ ກິນໄມ່ໄດ້ກະດູກອະ. ເປັນຈັ່ງໃດຈັ່ງວ່າບໍ່ອອກ? ຕັ້ງແຕ່ຕື່ນມາຍັງບໍ່ໄດ້ລົງໄປສວນນຳລຸງພອນເລີຍ. ໃນອີ່ຫຍັງ? ມື້ແລງພຸ້ນແຫຼະ. ເຂົ້າໂພດພັນຫວານເພິ່ນຫັ້ນນະ. ແມ່ນຂອງອັນທອນແດງມັນບໍ່ໄດ້ອອກ. ມື້ແລງພຸ້ນລະ. ໃສ່ກັບເຂົ້າວ່າຈະເອົາໄປໄວ້ ໄດ້ 3-4 ເມັດອອກປຸກດຽວ. ເອີ ມັນຖືກໃນເກົ່າບໍ່ຈະ. ທຳໄປແລ້ວ ເພິ່ນກິນໃຫ້ແມ່ເດີ. ກິນໃຫ້ແມ່ເດີ. ຕົວຜູ້ກໍຜັດໝີ່ ບໍ່ເຫັນວ່າມັນກິນເຂົາບໍ່ໄດ້ ເຂົາບໍ່ມີຄືຈະປະໂຫຍດ. ອັນມັນຊິເປັນອັນນັ້ນແຫຼະ ຄັນອັນໃດທີ່ເຮົາມີແລ້ວເຮົາກໍກິນຢູ່ ເຮົາກິນອີ່ມ. ມາ ຄລິບນີ້ກໍຍາວພໍສົມຄວນແລ້ວ. ຄລິບນີ້ນ້ອງບອຍກໍຊິເກັບພາບບັນຍາກາດໄວ້ສ່ຳນີ້ລະເດີ. ຝາກກົດໄລ ກົດແຊ ກົດຕິດຕາມໃຫ້ຊ່ອງແມ່ນາງບົວ ແມ່ນາງບົວ ແມ່ນາງບອຍ ຢາກວ່າປ້າບົວ ໄປອອກແມ່ນາງບົວບາດນີ້. ອຳລາພາຈາກລະຈ້າ ພົບກັນຄລິບໜ້າຈ້າພີ່ນ້ອງ. ສະບາຍດີ ຄ່ະ ບາຍບາຍ ສະບາຍດີ. ໄປຕິດຕາມນ້ອງຟ້າຢູ່ຊ່ອງນ້ອງຟ້າເດີຄ່ະ ແມ່ນ້ອງຟ້າ. ນ້ອງຟ້າກໍມີຊ່ອງເດີນີ້ ຊ່ອງແມ່ນ້ອງຟ້າ ຊື່ຊ່ອງ ແມ່ນ ໄປຕິດຕາມເບິ່ງການອັບເດດເພິ່ນຍ່າງໄດ້ຢູ່ທີ່ຊ່ອງແມ່ນ້ອງຟ້າ. ແມ່ນ້ອງຟ້າບໍ?